ཚང་སྤེ་ནེ་ཡིན། ཇུ་ལེ། དེ་རིང་གླེ་ནང་ང་ཌྲེ་གོན་སུ་པར་མཱརཊ་ཞུས་ཏེ་མ་ཚོང་ཁང་ཆེན་མོ་ཞིག་དེ་རིང་གླེ་ནང་འགོ་འཛུགས་བཅོས་ཏེ་ནོག། ཡང་ཨི་ཏུས་པེ་ཀ་ངས་ཌྲེ་གོན་ནི་ཀ་མུས་ཏ་ཕ་ནང་དེ་ནེ་ཁོང་གི་ནང་མི་ཚང་མ་ལ་མ་བཀྲ་ཤིས་བདེ་ལེགས་ནང་བུམ་པ་རིག་ཞུ་ཡིན། ཡང་མཉམ་པོ་མཉམ་པོ་དེ་ནེ་ཀ་སི་ཊ་མར་ང་ཏང་ལ་དྭགས་སི་ཚོང་འབྲེལ་ལི་ནང་འབྲེལ་ཏེ་ཡོད་མཁན་བཟའ་བཏུང་ཅ་ལག་ཡིན་འགྲོ་ཡ་ང་ཏང་ཅི་ས་གང་ཐོག་ནེ་དགོས་འདོད་མེ་ཅ་ལག་སྣ་ཚོགས་ཉོ་མཁན་ཚང་མ་ལ་ངས་མ་བཀྲ་ཤིས་བདེ་ལེགས་ཞུ་ཡིན། དེ་ནེ་ཨི་ཚོང་ཁང་བེ་ཀ་ནེ་ང་ཏེ་བོ་ཧ་གོ་དེ་ནེ་སུ་ཞིག་གང་ཨི་ཀ་སྐྱོད་དེ་དེ་ནེ་ན་ས་ཅིག་ཅིག་གི་ཀ་ནེ་ཅི་ཚང་མ་ཐོབ་ཉན་ཅེས་ཅན་ཅིག་ཡང་ཏེ་བོའང་ཏུས་ཉུང་ནི་ནང་ང་ང་ཏང་ཀ་ནེ་ཀ་རུ་འགྲུལ་མ་དགོས་ས་ཇ་ག་ཅིག་ཅིག་གི་ཀ་ནེ་ཐོབ་དགོས་ཤེས་ཅན་ནི་ཚོང་ཁང་མ་གང་ཤན་ཅིག་ནང་རྒྱས་པ་ཞིག་གི་ཀ་དེ་རིང་ཕེ་མཛད་དེ་ནོག། ཡང་ཨི་བེ་ཀ་ནེ་ང་ཏང་ཕི་ལོག་གི་ང་ཏང་མ་ཅ་ལག་མང་པོ་ཞིག་ང་ཏང་ཨི་ཀ་ནེ་ཐོབ་ཅེས་ནང་མཉམ་པོ་མཉམ་པོ་ལ་དྭགས་སི་ལག་ཐོན་ནི་ཅ་ལག་ཀ་བ་ང་ཏང་ཨོར་གེ་ནིག་པྲོ་ཌག་ཊ་ཞུ་ཡོད། ཏེ་ཙོགས་སི་ལག་ཐོན་ནི་ཅ་ལག་མ་མང་པོ་ཞིག་ཀ་བོ་ཅུ་ལི་ཡ་ཅོ་ཏོ་ཚེར་ཏ་ལུ་ལུ་ཡ་ཅོ་ཏོ་ཡ་ང་ཏང་མི་འདྲ་མི་འདྲ་ང་ཏང་ཅོ་ཁན་ནི་ང་ཏང་ན་གཞོན་ནུ་གུན་ནི་ཅོ་ཁན་ནི་ཨི་ཀ་མང་པོ་ཞིག་ཡང་ཐོབ་རྒྱུ་འདུག། སོང་པ་ཏེ་བོའི་ཕི་ཡ་ངས་ལ་དྭགས་སི་ཡོངས་སི་མི་མང་ཚང་མ་ལ་བཀྲ་ཤིས་བདེ་ལེགས་ནང་མཉམ་པོ་ཏེ་ནེ་ཌྲེ་གོན་སུ་པར་མཱརཊ་ཨི་ཕེ་ཅེས་པོ་ཏེ་ནེ་ཁོང་ནང་མི་ཚང་མ་ལ་ངས་བཀྲ་ཤིས་བདེ་ལེགས་ནང་བུམ་པ་རིག་ཞུ་ལེ། སོ་སོའི་ཀ་ཟུག་ཞིག་ཡོད་ལ་དྭགས་སི་མི་མང་ཀ་ཟུག་ཞིག་ཡིན་ཁན་ཕན་ཐོགས་ན་ཉན་ཚ། ཁ་སེ་ཚང་མ་སང་ང་ལ་ད་ངས་ཨེམ་པི་སཱབ་བ་ཐུགས་རྗེ་ཆེ། མི་ཌི་ཡ་པ་ཚང་མ་ལ་ལ་ནི་ག་ས་ལ་ས་ལམ་ཇུ་ལེ། ཏེ་ནེ་ང་ཞེ་ཨི་བོ་ཡང་སོ་སོ་ཞིག་ཏེ་བོའི་ཕི་ཡ་ཨིན་གི་ལེ་ནང་ང་ཡང་མ་ཨམ་ཅ་ལག་མི་ཐོབ་ཁན་ནི་ཅ་ལག་གུན་ང་ཞེ་ཨི་ན་བོར་ཅེས་སི་ཀོ་ཤིས་ཅོས་ཏེ་ཡོད་ལེ། ཏེ་ནེ་ཉན་ན་ཨི་ན་ང་ཏང་དག་ས་གུན་ལ་ང་ཞེ་ཉན་ན་ཨི་ན་ཏ་ཟ་ཏ་ཟ་ཅ་ལག་དང་ང་ཞ་ཨི་ཟུག་ཇ་ཧཱཛ་ཡ་གར་སི་པེས་ག་ལེག་ཐོབ་ན་རེནཊ་ཀར་གོ་ཨི་ཟུག་ཞིག་ཐོབ་ན་ནི་གུན་ལ་ང་ཞེ་ཕྲུཊ་ནང་ཨི་ཟུག་བེ་ཇི་ཊེ་བལ་གུན་ཨི་ཀ་ཀ་ཟུག་ཨིན་ན་གཟིགས་ཏེ་ནོག། ཕི་རི་ཛིང་སིས་ཊམ་ཕྲོ་ཛན་སིས་ཊམ་བོར་ཏེ་ཡོད་ལེ་ཀ་ས། ཏེ་ནེ་ཡང་ང་ཏང་ཨི་ཀ་དག་ས་ང་ཞེ་ཨེམ་པློ་ཡི་ལོ་ཀལ་མང་པོ་ང་ཏང་ཨི་ཀ་ཨི་ཟུག་ཡོད་ལེ། ཏེ་བོ་མན་པ་ང་མ་ཐད་པོ་ཆ་རག་ང་ཏང་ལ་དྭགས་སི་ཨི་ཀ་པྲོ་ཌག་མང་པོ་ཞིག་ང་ཞ་ཨི་ཀ་ཁོང་ནེ་ཕི་ཡ་མ་པླེཊ་ཕོམ་རྒྱལ་ལ་ཨིན་ནོག་སམ་མ་རག། ཊུ་རིསཊ་ཡོང་ཡ་ང་ཏང་ལོ་ཀལ་ཡོང་ཀ་ས། ཏེ་ནེ་ང་ཞེ་བུ་མོ་ནི་ཕི་ཡ་ཨི་ཀ་ཀོས་མེ་ཊིག་གི་ཅ་ལག་ཡང་ཨི་ཀ་མ་ཐོབ་ཁན་ཏེ་བོ་ན་ང་ཞེ་ཨི་ཀ་བོར་ཏེ་ཡོད་ལེ་ཀ་ས་ཀ་ས་ཀ་ས། ད་ཨོན་ལའིན་ནང་ཧོམ་ཌེ་ལི་ཝ་རི་པླེཊ་ཕོམ་ཅིག་མ་ཕེ་མས་འདུག་ལ་ལེ། ཌྲེ་གོན་མཱརཊ་ཨི་ཟུག་ལ་ལེ་ཀ་ཧོམ་ཌེ་ལི་ཝ་རི་སིས་ཊམ་ན་ཡ་ཨོན་ལའིན་ནེ་ང་ཏང་ཤོ་པིང་ཅོ་ཅེས་སེ་ལེ། ད་དག་ས་ང་ཏང་ཨོན་ལའིན་ནི་ཕི་ཡ་ང་ཞེ་ཕི་ལ་ཅིག་ཨི་ཟུག་བསམ་པ་མ་ཏང་ལོ་གོ་མ་ཨི་བོ་ཨི་ཟུག་ཅོས་ཏེ་ཊེས་ཊིང་ནེ་འོས་དོམ་མི་གུན་ནི་ཌི་མཱནཌ་ཧེ་སབ་ང་ཞེ་ཨོན་ལའིན་ནང་ཨི་ཟུག་ཅོ་ནི་དག་ས་ཨེག་དམ་ང་ཞེ་ཏེ་བོ་འགོ་འཛུགས་མ་ཅོ་ཀ་ས། लोगों को सस्ता सामान मिले, ट्रांसपोर्टेशन बहुत कॉस्टली है यहाँ पे। जी। तो कैसे मिल सकता है, सरकार किस तरह आपको मदद करे कि लोगों को सस्ता सामान आप दे पाए? वही तो, बाय रोड तो हम इतना, हम जब जितना सामान मैंने बाहर से प्रोक्योर किया है, सबको रिक्वेस्ट करता हूँ, वहाँ से यहाँ पर ट्रांसपोर्टेशन बहुत कॉस्टली है, तो वो भी हमने उनको यहाँ पर ये ग्रोसरी में बहुत थिन मार्जिन होते हैं, तो हमने उनको बड़ा रिक्वेस्ट किया कि हमें स्पेशल रेट दिया जाए, जिस तरह पैकेज, जिस तरह में अगर विंटर, अब विंटर हमारे लिए थोड़ा सा समस्या होगा, क्योंकि बाय एयर लाना पड़े, कोई आइटम प्रोडक्ट ख़त्म हो जाता है स्टॉक, तो हमारे वो मुश्किल होगा। तो अगर मुझे कोई कार्गो का कोई ऐसा फैसिलिटीज़ मिले, रेट स्पेशल, तो वो बहुत सही रहेगा। बाकी आपने कहा रेट जो है, रेट एमआरपी पे ही बेचेंगे हम। आम मार्केट में जो एमआरपी पे होगा, वही एमआरपी चीज़ यहाँ पर भी उसी हिसाब से छोटे दुकानदारों पे असर नहीं पड़ेगा इस आप बड़े स्टोर से? क्या उनको, उनका रेट भी वही है, हमारा रेट भी है। अब हमारे पास ऐसा है जो मार्केट में नहीं है, वो उनके पास नहीं है, तो वो क्वालिटी थोड़ा सा हमने मेंटेन किया है इसमें। जी। ས།